ଆସବା। ଏଟା ମିକ୍ସ କି ପିଓର? Mix, mix. ଏଟା ସବୁ ମିକ୍ସ। ଆଞ୍ଚଲଟା ଆସବା। ଅରିଜିନାଲ ବାଗି ଦିଶୁଛେ ପୁରା। ହଁ, ପୁରା ଅରିଜିନାଲ ବାଗି ତ ପୁରା ଆସବା, ଆଉ ଏଟା ମିକ୍ସ। ବୁଝିଲେ କି ନାଇଁ? କଫି କଲର ବ୍ଲାଉଜ ପିସ୍ ଆସବା। ଏଟା ପୁରା ଫୁଲ ବଡି ଆସବା। ଏଟା ଆସବା 9500 ଟଙ୍କା। 9500 ଟଙ୍କା। ଦେଖୁନ୍ କେତେ ବଢିଆ ମିକ୍ସ ପାଟ। କଫି କଲର ଧଡ଼ି, କଫି ବର୍ଡର ଆସବା। ଆର୍ ଆଞ୍ଚଲଟା ଗୁଟେ ଦେଖୁନ୍, ନୂଆ ଷ୍ଟାଇଲର ପୁରା ଆସବା। ହାତୀ, ହାତୀ। ଚକ୍ର ଡିଜାଇନ ହେଇଛେ। ମାନେ ଘୁରି ବୁଲୁଛନ୍। ରାଉଣ୍ଡ। ଚବା ଚବି ହେଇପାରେ। ଏଟା ତାର ଫୁଲ ବଡିଟା। କେନ୍ତା ଲୁକ୍ ଆସବା? ମିକ୍ସରେ ଆସବା, ପୁରା ପିଓର ବାଗି ଲାଗୁଥିବା ଆପଣଙ୍କୁ। ପୁରା ପିଓର ବାଗି ଲାଗୁଛେ। ଦେଖୁନ୍, ଆଞ୍ଚଲ ବି ଦେଖୁନ୍, ପୁରା ଫୁଲ କ୍ୱାଲିଟି ଆସବା। ବଡିଟା ବି ତୁମର ପିଓର ଯେନ୍ତା ରହେସି, ତାର ମାନେ ମିକ୍ସ ବି ଏନ୍ତା ରହେବା। ମିକ୍ସ, ଲେକିନ୍ ପୁରା ପିଓର। ପିଓର ବାଗି ଲାଗୁଥିବା। ଇଟାର ଦାମ ବି 8500 ଟଙ୍କା। 8000। ପିଙ୍କ କଲର ଟାଇପରେ ଅଛେ, ଲାଲ ବର୍ଡର ଅଛେ, ବୁଝିଲେ କି ନାଇଁ? ଆଉ ଇଟା ବି ପିଙ୍କ ଟିକେ ଦେଇ ଦେଇଛେ। ଏଟା ଡବଲ, ଡବଲ ସାଇନିଂ। ମାନେ ବର୍ଡର ଟାଇପରେ ଅଛେ। ଡବଲ। ତାପରେ ଦେଖୁନ୍, ଆମର ପଦ୍ମ ଉପରେ ହଂସ ବସିଛେ। ଲେଟା। ଏଟାର ଫୁଲ ବଡି ଦେଖୁନ୍। ଧଡ଼ିକେ ଟିକେ ଦେଖି ଦଉନ୍। ପଦ୍ମ ଉପରେ ହଂସ ବସିଛନ୍। ପୁରା ଆଜର ପାଟ, ପିଓର ପାଟର ଗୁଟେ ଜବରଦସ୍ତ କଲେକ୍ସନ। ତାର ଉପରେ ଦେଖୁନ୍ ନର୍ତ୍ତକୀ ନାଚୁଛନ୍। ବହୁତ ବଢିଆ, ମାନେ ପିନ୍ଧବେ ବେଲେ କି ନାଇଁ? ପଚରଉଥିବେ କି? ହଁ, ପଚରଉଥିବେ। ଏଟା ଦାମଟା କାଣା ଆସବା? ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଗା ପହଞ୍ଚିଲି ନ ଗୁଲଶନ ମେହେରର ଦୁକାନକେ। ପ୍ରତ୍ୟେକ ହପ୍ତା ଭଳିଆ ବି ଇ ହପ୍ତା ବି ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ ବା ଗଲା କାଲି ଭିଡିଓରେ ଆପଣମାନେ ଦେଖିଥିବେ, ସେଟା କଟନ ଶାଢ଼ୀର ଭିଡିଓ ଥିଲା। ଆଉ ଆଜିକା ସାବିତ୍ରୀ ବ୍ରତ ସ୍ପେଶାଲ ପାଟ ଶାଢ଼ୀ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ପସନ୍ଦ କରିବେ। ରେଟ୍ ତ ଜାନୁଛନ୍, ମାର୍କେଟ ନୁ ସବୁ ନୁ ଶସ୍ତା ତାକର୍ ନୁ ମିଲସି, ଆଉ ବହୁତ ଦୁରିଆ ଦୁରିଆ ତାକର୍ ଦୁକାନ ଘିନି ଆସନ୍। ଆପଣମାନେ ବି ତାକର୍ ଦୁକାନ ନୁ ଆସିକି ଘିନି ନେଇ ପାରବେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ପାଟ ଶାଢ଼ୀ ଦେଖମା, କାର୍ ରେମୁଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ। କରବାର ଆଗରୁ ଦେଖୁନ୍, ତାଙ୍କର୍ ନୁ କେତେ ବଢିଆ ବଢିଆ ବେଙ୍ଗଲୋର ଟିସୁ, ବନାରସୀ ଟିସୁ, ଏଟା ଦେଖୁନ୍ ପାଟ ଶାଢ଼ୀର ସବୁ ପ୍ରକାର କଲେକ୍ସନ ଦେଖୁନ୍ ହ୍ୟାଙ୍ଗିଂ କରି ଥୋଇ ଦେଇଛନ୍। ଇଆଡ଼େ ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, କିଛି ଏନ୍ତା ପ୍ରକାର ତାଙ୍କର୍ ଦୁକାନେ ପାଇବେ। ଆଉ ଧୋତି ଗାମଛାନୁ ନେଇକରି ଜଥା ଜୁଥି ନୁ ସବୁ ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ବିହାଘରିଆର ଯାହା ଖୁଜୁଛନ୍, ଗୁଟେ ଦୁକାନେ ଆପଣମାନେ A to Z ପେଚୁଆରୁ ନେଇକରି ସବୁ କଲେକ୍ସନ ପାଇଯିବେ। ତ ଯାଉନ୍ ତାଙ୍କର୍ ନୁ ପଚରାମା। ତ ଗୁଲଶନ ଦାଦା, ଫେର୍ କା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଭାଇ ଆପଣଙ୍କର ଅଛନ୍ ଯେ ଆଜକା? ହଁ, ଭାଇ ଅମିତ ମେହେର। ଅମିତ ମେହେର। ଦୁହି ଭାଇ ମିଲିକରି ବେପାର ହେସି ନା ସବୁ? ଆଜ୍ଞା, ଆଜ୍ଞା। ତ ଆଜିକା ଭିଡିଓରେ କେନ୍ଥି ଲାଗି ଆସଲେ ଏଟା? ଭିଡିଓରେ, ଆଜ୍ଞା ଦେଖୁନ୍, ସବୁବେଲେ ତ ମାନେ କଷ୍ଟମର ଲାଗି ସବୁବେଲେ ଭିଡିଓରେ ଭିଡିଓଟା ଆମର ଲେଟ୍ ହେଇଯାଉଛେ। ହେତାର ଲାଗି ଭାଇକେ ଆନିଛେ। ମୁଇଁ କେନ୍ଦ୍ର ଟ୍ରାଭେଲ କରିଦେବି ବେଲେ ଭାଇ ବି ଆସିକରି ହଁ, ଆସିକରି ବି ଦେଖେଇଦେବେ। ଭାଇକେ ବି ଚିହ୍ନି ଦଉନ୍। ହଁ, ଭାଇ। ଏଟା ହେଲା ଗୁଲଶନ ମେହେର ଦାଦା, ଆଉ ଭାଇ ହେଲେ ଅମିତ ମେହେର। ଅମିତ ମେହେର। ତାଙ୍କରନୁ ବି ଏଥର ଆପଣମାନେ ଆପଣ ଯଦି ବି ଫୋନ କରବେ, ଆମର ସମ୍ବଲପୁର ଏରିଆର ତ ସବ୍ ନମ୍ବର ମାନେ ବି ରଖିଛନ୍, ଫୋନ ଯଦି ବି କରବେ। ହୋମ ଡେଲିଭରି ବି କରସନ୍। ହୋମ ଡେଲିଭରି ବି ହେଇଯାଏସି। ପାଟ ଶାଢ଼ୀ ମାନେ ଆଜିକା ଦେଖମା। ପାଟ ଶାଢ଼ୀ ମାନେ ସବୁ ଦେଖମା। ତ ପହଲା କେନ୍ଟା ଦେଖମା? ଏଇଟା ଦେଖୁନ୍। ଧଡ଼ି ସପ୍ଟା ଡିଜାଇନ। ହଁ, ଧଡ଼ି ସପ୍ଟା ଏଟା। ମାଛ ଧଡ଼ି ଅଛେ। ମାଛ ଧଡ଼ି କଫି କଲର ଆସବା। ତାର ଦାମ ଆସବା 8500। ମାତ୍ର? ମାତ୍ର 8500 ଆସବା। 8500 ଟଙ୍କାରେ। ହେଲା। ଦେଖୁନ୍ କେତେ ବଢିଆ ଶାଢ଼ୀ, 8500 ଟଙ୍କା କହିଲେ। ତାରପରେ ଦେଖମା। ଏଇଟା ଦେଖୁନ୍ ଗୋଟେ। ଏଇଟା ତ ଗମଲା ଡିଜାଇନ ଆସବା। ଏଟା ମିକ୍ସ କି ପିଓର? Mix, mix. ଏଟା ସବୁ ମିକ୍ସ। ଆଞ୍ଚଲଟା ଆସବା। ଅରିଜିନାଲ ବାଗି ଦିଶୁଛେ ପୁରା। ହଁ, ପୁରା ଅରିଜିନାଲ ବାଗି ତ ପୁରା ଆସବା, ଆଉ ଏଟା ମିକ୍ସ। ଏନ୍ତା ବୁଝିଲେ କି ନାଇଁ, କଫି କଲର ବ୍ଲାଉଜ ପିସ୍ ଆସବା। ଏଟା ପୁରା ଫୁଲ ବଡି ଆସବା। ଏଟା ଆସବା 9500 ଟଙ୍କା। 9500 ଟଙ୍କା। ଦେଖୁନ୍ କେତେ ବଢିଆ ମିକ୍ସ ପାଟ। ତାରପରେ ଦେଖମା। ଏଟା ଗୋଟେ ଦେଖ, ବ୍ଲାକ୍ କଲରରେ ଆସବା। ଗୋଲ୍ଡେନ କଲରର ପୁରା ସାଇନିଂ ଅଛେ। ସାଇନିଂ ଆସବା। ଏଟା ତାର ଆଞ୍ଚଲଟା, ଆଞ୍ଚଲଟା। ପୁରା ଫୁଲ ବଡିଟା। ଫୁଲ ବଡି। ଏଟା ଆସବା 8800 ଟଙ୍କା। ମାତ୍ର? ପୁରା ମାତ୍ର 8000। ଏଟା କେନ୍ସି ନୁ ନାଇଁ ପାନ୍ ଏତ୍କି, ବୁଝିଲେ କି ନି? ଏତ୍କି ରେଟ୍ରେ, ଏତ୍କି ଶସ୍ତାରେ, କେନ୍ସି ରେ ନାଇଁ ପାନ୍। କାହିଁ ନା ପାନ୍ ଦେଖୁନ୍। 8800 ଟଙ୍କା। 8800 ଟଙ୍କା। ବହୁତ ବଢିଆ କ୍ୱାଲିଟି। ପୁରା ହୋଲସେଲ ରେଟ୍ ଅଛି ଦେଖୁନ୍। ଆଜ ଦୁହି ଭାଇ ଅଛନ୍, ଗୁଲଶନ ମେହେର, ଯେନ୍ ଭାଇ ଦେଖଉଛନ୍ ଆଜିକା ହେଲା ଅମିତ ମେହେର। ଦୁଇଟା ଜଣାଶୁନା। ଦେଖୁନ୍, ପାଞ୍ଚ ଖୁଟି ସପ୍ଟାରେ ଆସବା। ପାଞ୍ଚ ଖୁଟି ସପ୍ଟାରେ। ଏଟା ପୁରା ଫୁଲ ଆଞ୍ଚଲଟା ଆସବା। ଆଞ୍ଚଲଟା ଦେଖୁନ୍ କିଛି ପ୍ରକାର। ଫୁଲ ବଡି ଆସବା। ଫୁଲ ବଡିଟା ଦେଖୁନ୍। ଏଟା 8200 ଟଙ୍କା ଆସବା। ମାତ୍ର 8200 ଟଙ୍କା ଦେଖୁନ୍। ପାଞ୍ଚ ଖୁଟି ସପ୍ଟା ବାଲା ମିକ୍ସ ପାଟ ଶାଢ଼ୀ ଆପଣ ଘିନି ପାରବେ ରେମୁଣ୍ଡା ଗୁଲଶନ ମେହେର ଦାଦାଙ୍କର ଦୁକାନରୁ। ଆଉ ଯେନ୍ ଭାଇ ଦେଖୁନ୍ ଆଜିକା ହେଲେ ଅମିତ ମେହେର। ଏଟା ଗୋଟେ ଦେଖ, ନବକୁଠି ଆସବା। ନବକୁଠିରେ ମିକ୍ସ ପାଟ ଆଣି। ମିକ୍ସ ପାଟ ଆସବା, ମିକ୍ସ ଆସବା। ଫେର୍ ମାଛ ଧଡ଼ି? ମାଛ ଧଡ଼ି ଆସବା। ଏଟା ଆଜ୍ଞା ଦେଖି ତ ନବକୁଠି ମିକ୍ସରେ ଆମେ ଗୋଟେ ଦେଖାଉଛୁ। ହେଲା। ଏଇଟା ଗୋଟେ ଦେଖୁନ୍। ଆମେ ଇଟା ରିଲ୍ସ ଗୋଟେ ଛାଡ଼ିଦେମୁ, ହାଫ ଟିସୁରେ ଲାଇଟ୍ କଲର। ସେ ରିଲ୍ସ ବି ପଛେ କି ଆଗକେ ଦେଖି। ହଁ, ପଛେ କି ଆଗ ହେଇପାରେ। ଆପଣ ଇଟା ରିଲ୍ସ ଗୋଟେ ବି ଦେଖିବେ, ହାଫ ଟିସୁ ପିଓରରେ ଦେଖିବେ। ପିଓରରେ ସେଟା ଦେଖିବେ। ଏଟା ମିକ୍ସରେ, ସେଟା ପିଓରରେ ଦେଖିବେ। ଏଟା ମିକ୍ସର ନବକୁଠି କେତେ ପଡ଼ବା? ଏଟା 9500। 9500। 9500 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଆମର ପୁରା ନୂଆ। ଦେଖୁନ୍, ପୁରା ନୂଆ କଲେକ୍ସନ ଅଛି। କୋଣାର୍କରେ ଆଇଛେ। ଆମର ମାନେ ହାଫ ଟିସୁ ଆସି 19,500 ଟଙ୍କା ପଡ଼ବା। ହାଫ ଟିସୁ, ଫୁଲ ଟିସୁ, ପିଓର ପାଟ, ମିକ୍ସ ପାଟ ସବୁ ଆସି ତାର। ସବୁ ଆସି। ଏଇଟା ଗୋଟେ ଦେଖୁନ୍। ତାପରେ ଏଇଟା ଆସବା ମିକ୍ସରେ। ମିକ୍ସରେ ଆସବା। ମିକ୍ସରେ ଦେଖୁନ୍, ଆପଣ ଜାନି ନା ପାରନ୍ ମିକ୍ସ ଏତ୍କି କ୍ୱାଲିଟି ଅଛି। ମିକ୍ସ କି ପିଓର। ଦେଖିବେ ବେଲେ ଜାନି ବି ନା ପାରନ୍ ଯେ ଏଇଟା ମିକ୍ସ ହେ କି ଅରିଜିନାଲ। ଅରିଜିନାଲ। ଯେତ୍କି କ୍ୱାଲିଟି ଅଛି। ଯେତ୍କି କ୍ୱାଲିଟି, ପୁରା କେନ୍ତା ଚମକୁ। 10,500 ଟଙ୍କା। 10,500 ଟଙ୍କା। ପୁରା ସାଇନିଂ। ଏଇ ଡିଜାଇନରେ ଆପଣ ଯଦି ବେଙ୍ଗଲୁରୁ ଟିସୁ କହିଲେ ବି ଆମେ ଆପଣଙ୍କୁ ମାନେ ଦେଇ ଆଭେଲେବଲ ଅଛି। ଅଛି। ଇତାର ଆଞ୍ଚଲଟା ବି ଦେଖୁନ୍। ବହୁତ ବଢିଆ ଅଛି ଆଞ୍ଚଲଟା, କ୍ୱାଲିଟି ଅଛି। ଫୁଲ ଏଟା ବ୍ଲାଉଜ ପିସ୍ ଏନ୍ତା କଫି କଲରରେ ଆସିଯିବା। କଫି କଲରରେ ବ୍ଲାଉଜ ପିସ୍ ବି ଆସିଯିବା। ଆସିଯିବା। 10,500। 10,500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଖାସ୍ ରେମୁଣ୍ଡା ଗାଁ ଗୁଲଶନ ମେହେର ଦାଦା ଦୁକାନ ନୁ, ଆଉ ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଇଟା ଗୁଟେ ଦେଖୁନ୍, କଫି। ଆଜିକା ଫାର୍ଷ୍ଟ ଟାଇମ୍ ଅମିତ ଭାଇ କ୍ୟାମେରା ସାମନାକେ ଆସିଛନ୍। ଗ୍ରୀନ କଲର ଧଡ଼ି ଆସବା। ବ୍ୟାକ୍‌ରେ ଥାଇକି ସବୁବେଳେ ଭିଡିଓ ସପୋର୍ଟ କରୁଥିସନ୍। ଇଟା ଗ୍ରୀନ କଲର ଆଞ୍ଚଲ ବି ଆସିଯିବା। ଆଞ୍ଚଲ। ବନାଲା ବେଲେ। ହଁ। ଇଟା ଗୁଟେ ଦେଖୁନ୍। ପଛେ କେତେ ଲୋକ୍ ଥିସନ୍। ଇଟା ଦେଖୁନ୍। ଇଟା କଫି କଲର ବଡି ଆସବା, ହଁ। ଗ୍ରୀନ କଲର ଧଡ଼ି ଆସବା, ଇଟାର ଦାମ ଆସବା 8500 ଟଙ୍କା। 8500 ଟଙ୍କା। ଦେଖୁନ୍, ଗ୍ରୀନ ଧଡ଼ି, କଫି କଲରର ଶାଢ଼ୀ, ଆର୍ କେତେ ବଢ଼ିଆ କାମ ହେଇଛେ, ସାଇନିଂ ଅଛି। ଦେଖୁନ୍, ପୁରା ପିଓର ପାଟ ଲେଖା ଦେଇଛେ, ମିକ୍ସ ପାଟ। ଇଟା ଗୁଟେ ବ୍ଲାକ୍ କଲରରେ ଆସବା। ଦେଖୁନ୍, ପୁରା ଫୁଲ ଆଞ୍ଚଲଟା ମେରୁନ୍ ଆସବା, ଆର୍ ଧଡ଼ିଟା ବି ମେରୁନ୍ ଆସବା, ମିକ୍ସରେ ଆସବା, ପୁରା ପିଓର ବାଇ ଲାଗୁଥିବା ଆପଣଙ୍କୁ। ପୁରା ପିଓର ବାଇ ଲାଗୁଛେ ଜି। ଦେଖୁନ୍, ଆଞ୍ଚଲ ବି ଦେଖୁନ୍, ପୁରା ଫୁଲ କ୍ୱାଲିଟି ଆସବା। ବଡିଟା ବି ତୁମର ପିଓର ଯେନ୍ତା ରହେସି, ତାମାନେ ମିକ୍ସ ବି ଏନ୍ତା ରହେବା। ମିକ୍ସ, ଲେକିନ୍ ପୁରା ପିଓର। ପିଓର ବାଇ ଲାଗୁଥିବା। ଇଟାର ଦାମ ବି 8500 ଟଙ୍କା। 8500 ଟଙ୍କା ଆସିଯିବା। ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାଁ ଗୁଲଶନ ମେହେର ଦୁକାନରୁ। ଏଇଟା ଦେଖୁନ୍, ପିଙ୍କ କଲରରେ ଆସବା, ଗ୍ରୀନ କଲର ଧଡ଼ି ଆସିଯିବା। ଆଞ୍ଚଲ ବି ଗ୍ରୀନ କଲର ପଲେଇ ଆସବା। ଦେଖୁନ୍, ପୁରା ଫୁଲଟା ଦେଖୁନ୍। ଆଜ୍ଞା, ଏକଲା ପାଟ ଅଛି ବୋଲି ମାନେ ନାଇଁ। ପାଟ ଶାଢ଼ୀ ସବୁ ଅଛି, କଟନ ବି ଅଛି। ମିଳିଯିବା। ଗ୍ରୀନ କଲର ଆଞ୍ଚଲ ବି ଆସିଯିବା। କଟନ ଟିସୁ ବି। ଆଞ୍ଚଲ। ଏଟା ବଡିଟା ଆସବା। ଏଟା ବଡି, ଇଟାର ଦାମ ଆସବା 9000 ଟଙ୍କା। 9000 ଟଙ୍କା। ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନେ ପାଇଯିବେ। ଆଉ ଆପଣମାନେ ଦେଖୁଛନ୍ ଯେନ୍ଟା ଏଟା ଶୁକ୍ରବାର ଦିନ ଆଜିକା ଏଟା ପାଟ ଶାଢ଼ୀର ଭିଡିଓ, ଆଉ ଗୁରୁବାର ଦିନ ଯେନ୍ଟା ଦେଖବେ କଟନ ଶାଢ଼ୀର ଭିଡିଓ। କଟନ ଟିସୁରେ ଆସିଯିବା। କଟନ ଟିସୁ ଦେଖୁନ୍ ଏଟା। ବୋଲେ ଫୁଲ କଟନ ଟିସୁରେ ଆସବା। ରାମା ଗ୍ରୀନ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ, ଏଟାର ବ୍ଲାଉଜ ପିସ୍‌ଟା ଏଟା। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପୁରା ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଫୁଲ ବଡିରେ ଆସବା। ପୁରା ବଡିରେ ଦେଖୁନ୍, କି ଚିନ୍ତା ପ୍ରକାରରେ ଅଛେ। ଇଟାର ଦାମ ଆସବା 5200 ଟଙ୍କା। ମାତ୍ର 5200 ଟଙ୍କା ଦେଖୁନ୍, ଆପଣ ଘିନି ପାରବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍। ଏଟା ଗୋଟେ ଦେଖୁନ୍। ଜିନା ପାଟ ଆସିଯିବା। ଜିନା ପାଟ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ଡିଜାଇନରେ ପଲେଇ ଆସବା। ଦେଖୁନ୍, ଇଟାର ଆଞ୍ଚଲଟା ଫୁଲଟା। ଏଟା ଦେଖୁନ୍ ଆଞ୍ଚଲ। ଏଟା ପୁରା ଫୁଲ ବଡିଟା। ଇଟାର ରେଞ୍ଜ ଆସବା। ପୁରା ବଡିରେ ଦେଖୁନ୍। ଇଟାର ରେଞ୍ଜ ଆସବା 14,000 ଟଙ୍କା। 14,000 ଟଙ୍କା ଦେଖୁନ୍। ଆପଣମାନେ ସେଲିବ୍ରିଟି ପିନ୍ଧଲା ଚଏସ୍‌ର। ଏଟା ଗୋଟେ ଗୋଲ୍ଡ କଲରରେ ଆସବା। ତାରମାନେ ଆମର ସୁନେଲି କେନ୍ ନାଇଁ ଯିବାର କି ପୁରା କେନ୍ସି ରଷ୍ଟ କଲର କେନ୍ ନାଇଁ ଯିବାର। ଏଟା ଆଞ୍ଚଲଟା ଆମର ମେହେନ୍ଦିରେ ଆସବା। ଏଟା ଫୁଲ ବଡିଟା ଦେଖିଦଉନ୍। Mustard colour. Mustard yellow. Mustard design ଏଟା। ଦେଖୁନ୍, 15,500। 15,500 ଟଙ୍କା। 15,500 ଦେଖୁନ୍, ପିଓର ପାଟରେ ଆପଣମାନେ ଘିନି ପାରବେ। ଏଟା ପିଓର ପାଟର କଲେକ୍ସନ। ଜିନା ଦେଖିଥିବେ, ଜିନାର ଏଟା ହଉଛେ ଭାଇ। ଜିନାର ଭାଇ ଗୋଟେ ଏଟା ନୂଆ ଆଇଛେ। Upgraded model. Jeena ଦେଖଉଥିଲୁ, ମୁଇଁ ଦେଖାଲି, ମୋର୍ ଭାଇ ଆଜି ବାହାରଲା। ବୋଇଲେ ଜିନାର ହଉଛେ ଜିନାର ଭାଇ। ଏଇଟା ଗୋଟେ ଦେଖୁନ୍, ପୁରା ଜିନାର ଭାଇ, ପୁରା ବର୍ଡର ବି ଏନ୍ତା ଟିକେ ଆମର ବ୍ଲୁ କଲରରେ ପଲେଇ ଆସବା। ଆଞ୍ଚଲଟା ବି ଉଷାର ବର୍ଡର ଆସବା। ଡବଲ ବର୍ଡର ଟାଇପର। ଡବଲ ବର୍ଡର ଆଞ୍ଚଲ ବି ଦେଖୁନ୍ କେତେ ଲୁକ୍ କରୁଛେ ଯେ। ଆଞ୍ଚଲ ବଢ଼ିଆ ଲୁକ୍ସ ଅଛେ। ଇତାର ଦେଖୁନ୍, ଫୁଲ ବଡିରେ ଦେଖୁନ୍। ଫୁଲ ବଡି ଦେଖୁନ୍। ଇତାର ଦାମ ଆସବା 14,500 ଟଙ୍କା। 14,500 ଟଙ୍କା। କେତେ ଦାମ କହିଲେ କି? 14,500। ତାରପରେ ଏଇଟା ଗୋଟେ ଦେଖୁନ୍। ଗୋଟେ ନୂଆ କଲର। ନୂଆ କଲର ଅଛି ଏଇଟା। ଦାଦା ଯେନ୍ ପିନ୍ଧଛନ୍, ହେନ୍ ଟାଇପର କଲର। ହଁ, ସାର୍ଟ ବାଗି କଲର ଦେଖୁଛେ ଆପଣ, ଲେକିନ୍ ଏଇଟା ପାଟ ଟିକେ ତାର ଲୁକ୍ ଟା ଟିକେ ଅଲଗା। ଅଲଗା ଆସବା ଏଟା, ତାର ଅଲଗା ସାଇନିଂ ବି ଅଲଗା ଅଛି। ଏଇଟା ଟେରାକୋଟା ଚକରେ ଡିଜାଇନ ଅଛି। ଏଇଟା ଦେଖୁନ୍ ତାର ଆଞ୍ଚଲଟା, ଏଇଟା ଫୁଲ ବଡିଟା। ଫୁଲ ବଡିରେ ଦେଖୁନ୍। ଏଟାର ଦାମ ଅଛି 16,500 ଟଙ୍କା। ପିଓର ପାଟ ହେବା ନାଇଁ? ପିଓର ପାଟ ଆଜ୍ଞା। ତାରପରେ ଦେଖମା। ବୁଝଲେ କି? ଆଜିର ଗୋଟେ ଧମାକେଦାର କଲେକ୍ସନଟେ। ଏଟା ନୂଆ ନର୍ତ୍ତକୀରେ ହେଇଛି ଗୋଟେ। ପିଓର ପାଟ। ହଁ। ପିଓର ପାଟରେ। ପିଓର ପାଟ। ଏଟା ପିଙ୍କ କଲର ଟାଇପରେ ଅଛି, ଲାଲ ବର୍ଡର ଅଛି। ବୁଝଲେ କି ନି? ଆଉ ଏଇଟା ବି ପିଙ୍କ ଟିକେ ଦେଇ ଦେଇଛେ। ଏଟା ଡବଲ, ଡବଲ ଶାଢ଼ୀ। ମାନେ ବର୍ଡର ଟାଇପରେ ଅଛି। ଡବଲ। ତାପରେ ଦେଖୁନ୍, ଆମର ପଦ୍ମ ଉପରେ ହଂସ ବସିଛି। ଲେଟା। ଏଟାର ଫୁଲ ବଡି ଦେଖୁନ୍। ଧଡ଼ିକେ ଟିକେ ଦେଖି ଦଉନ୍। ପଦ୍ମ ଉପରେ ହଂସ ବସିଛନ୍। ପୁରା ଆଜିର ପାଟ, ପିଓର ପାଟର ଗୋଟେ ଜବରଦସ୍ତ କଲେକ୍ସନ। ତାର ଉପରେ ଦେଖୁନ୍, ନର୍ତ୍ତକୀ ନାଚୁଛନ୍। ବହୁତ ବଢିଆ, ମାନେ ପିନ୍ଧବେ ବି ଲାଗି ନାଇଁ। ପଚରଉଥିବେ କେନୁ ଆନଛ? ହଁ, ପଚରଉଥିବେ। ଏଟା ଦାମଟା କାଣା ଆସବା? ଏଟାର ଦାମ ଆସବା 17,500 ଟଙ୍କା। 17,500 ଟଙ୍କା ଫିକ୍ସ ରେଟ୍ ଏଟା ପୁରା ସବୁ। ଫିକ୍ସ ରେଟ୍। ଆଜ୍ଞା, ଆମେ ଯେନ୍ଟା ବି ଦେଖଉଛୁ, ପୁରା ଫିକ୍ସ ରେ ହୋଲସେଲ ଦାମରେ ପୁରା। ଏଇଟା ଗୋଟେ ଦେଖୁନ୍। ଆପଣ ଟିକେ ଘରକେ ଆସିବେ, ବାର୍ଗେନିଂ ଟିକେ ନା କରବେ ଆଜ୍ଞା। ସେଥିଲାଗି ବୋଲି ବାର ବାର କୁହା ଅଛି। ସେଥିଲାଗି ବୋଲି ବାର ବାର କୁହା। ଏଇଟା ହାଫ ଟିସୁରେ ଆସବା। ହାଫ ଟିସୁରେ। ଆଉ ଗୋଟେ କଥା ବି, ଆପଣ ବୁଧବାର ଦିନ ମାନେ ସକାଲେ 10 ବଜେ ଯାକ ଦୁକାନ ବନ୍ଦ ରହେସି। 8ରୁ 10 ଖାଲି, ବାକି ଦିନ ସବୁବେଲେ ଖୁଲା। ସବୁବେଲେ ଖୁଲା। ହଁ, ଖାଲି ବୁଧବାର ଦିନଟା 8ରୁ 10 ବନ୍ଦ ରହେସି, ଏଇଟା 2 ଘଣ୍ଟା ଖାଲି। ଆଞ୍ଚଲ। ଏଇଟା ଆଞ୍ଚଲ, ଏଇଟା ବଡି। ବଡି କେତେ ବଢିଆ ଦିଶୁଛେ। ଏଇଟା ହାଫ ଟିସୁ। ଏଇଟା ହାଫ ଟିସୁ। Half tissue. କଲରରେ ଅଛେ, ବ୍ଲୁ ବର୍ଡର ଆସବା। ଏଟାର ଦାମ ଆସବା 17,800 ଟଙ୍କା। 17,800 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ସପ୍ତା ପଟରେ ଗୋଟେ ଆସବା। ପିଙ୍କ କଲରରେ ଆସବା, ଗ୍ରୀନ ଧଡ଼ି ଆସିବା। ଦେଖୁନ୍, ଏଟା ପଶାପାଲି ଉପରେ ଆସବା। ପଶାପାଲି ଉପରେ ଆସବା। ହେଲା। ମଝାରେ ପତ୍ର ଡିଜାଇନ ଅଛି। ଗ୍ରୀନ ବର୍ଡରରେ ଆସବା। ଗ୍ରୀନ ବର୍ଡରରେ ଆସବା। ଲୁକ୍ ଟା ଏତାର ଦେଖୁନ୍ କେନ୍ତା ଦିଶୁଛେ। ଏଟା ଆସବା 18,500 ଟଙ୍କା। 18,500 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାଁ ଗୁଲଶନ ମେହେର, ଅମିତ ମେହେର ଭାଇଙ୍କର ଦୁକାନରୁ, ଯେନ୍ଟା ବି ଅଛେ ରେମଣ୍ଡା, ତାଙ୍କର ଦୁକାନର ନାଁ ହେଲା ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ଆଉ ଆଜିକା ଯେନ୍ ଭାଇ ଦେଖଉଛନ୍ ହେଲେ ଅମିତ ମେହେର ଭାଇ, ଗୁଲଶନ ମେହେର ଦାଙ୍କର। ଏଇଟା ଗୋଟେ ଦେଖୁନ୍, ନୂଆ କଲର ଆଇଛେ, ଏଇଟା ଇଂଲିଶ କଲର କହେସନ୍। ପରଭା ଡିଜାଇନ। ପରଭା ଡିଜାଇନ ରେ ପଲା ଆଇଛେ। ଆମର ପରଭା ଡିଜାଇନ ତାର ଶାଢ଼ୀ ବି ଅଛି। ହଁ, ଏଇଟା ତାର ପୁରା ପାଟରେ ବନା ହେଇଛେ। ଏଇଟା ଟିସୁ ହେ, ପୁରା ହାଫ ଟିସୁ ହେ। ହଁ। ଏଇଟା ପୁରା ଫୁଲ ବଡି, ଇଂଲିଶ କଲର ଦିଖୁଛେ ଦେଖୁନ୍। ଇଂଲିଶ କଲର। ଏଇଟା ପୁରା ଇଂଲିଶ କଲର ବାକି ତାର ଆଞ୍ଚଲ ଦେଖିଲେ ଏଇଟା, ଏଟାର ବ୍ଲାଉଜ ପିସ୍ ଟା ଏଇଟା। ଏଟାର ଦାମ 17,900 ଟଙ୍କା। 17,900 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ହାଫ ଟିସୁରେ ପୁରା ନୂଆ ଆଇଛେ। ବହୁତ ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ଗଲାପାଲି ଏଟା ଗୁଟେ ପିସ୍ ହେଇଥିଲା, ଯେନ୍ଟା କି ଆମେ ରିଲ୍ସ ବନା ହେଇଥିଲା ଯେ। ରିଲ୍ସ ବନା ହେଇଥିଲା, ବହୁତ ମାନେ ସମ୍ଭଲେଇ ନାଇଁ ହେଲା, ଏତ୍କି ବିକ୍ରି ହେଲା। ଏତ୍କି ବୁକିଂ ହେଲା ଯେ। ଦେଖୁନ୍, ଇ ପାଲି ଦୁଇ ପିସ୍ ହେଇଛେ। ଏଟା ଗୁଟେ ଦେଖେଇ ଦେ। ଇ ପାଲି ଦୁଇ ପିସ୍ ହେଇଛେ। ଦେଖୁନ୍। ଦେଖୁନ୍। ଚକୋଲେଟ କଲର ଏଇଟା। ଚକୋଲେଟ କଲର ଅଛି। କଫି କଲର ଧଡ଼ି, କଫି ବର୍ଡର ଆସବା। ଆର୍ ଆଞ୍ଚଲଟା ଗୁଟେ ଦେଖୁନ୍, ନୂଆ ଷ୍ଟାଇଲର ପୁରା ଆସବା। ହାତୀ, ହାତୀ ଚକ୍ର ଡିଜାଇନ ହେଇଛେ। ହାତୀ ବି ମାନେ ଘୁରି ବୁଲୁଛନ୍। ରାଉଣ୍ଡ ହାତୀ। ଚବା ଚବି ହେଇକରି। ଏଇଟା ତାର ଫୁଲ ବଡିଟା। ହେଲା। କେନ୍ତା ଲୁକ୍। ଦାମ ଆସବା 18,500 ଟଙ୍କା। 18,500 ଟଙ୍କା। ଆପଣ ଯଦି ଦୁଇ ପିସ୍ କହିଲେ ବି, ଦୁଇ ବହନୀ କଲେ ଦୁଇ ପିସ୍ କହିଲେ ବି ସେମ୍ ଡିଜାଇନ ମିଳିଯିବା। ସେମ୍ ଡିଜାଇନ ମିଳିଯିବା। ମିଳିଯିବା। ତାପରେ ଆମେ ଆଉ ଗୁଟେ ଦେଖାମା। ମିନିଟେ। ଦେଖ। ପିଙ୍କ କଲରରେ ଆସିଯିବା। ଧଡ଼ି ବ୍ଲୁ କଲର। ଏଇଟା ଆସବା, ଏତାର ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଧଡ଼ି ବ୍ଲାଉଜ ପିସ୍ ୱାର୍କ ଆସବା। ଧଡ଼ିରେ ବ୍ଲୁ ଆସବା। ଏଟା ହାଫ ଟିସୁ ହେ। ହାଫ ଟିସୁ, ଦେଖୁନ୍ କେତେ ବଢ଼ିଆ ପୁରା ସାଇନିଂ ହଉଛେ। ଏଟା ଦୁଲହନ କଲେକ୍ସନ। ଦୁଲହନ କଲେକ୍ସନ। ଦୁଲହନ କଲେକ୍ସନ। ଏଟା ଦେଖୁନ୍, ଆଞ୍ଚଲ ତାର ବ୍ଲାଉଜ ପିସ୍ ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ପୁରା ମାନବାର ପଡ଼ା, ବହୁତ ପୁରା ହେଭି ୱାର୍କ ଅଛି। ଚକ୍ର ଚକ୍ର ଫେର ମଝିରେ ଗୁଟେ କାମ କରା ହେଇଛେ। ଟେରାକୋଟାର ଚକ୍ର ଥାଇ କରି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଦେଖୁନ୍, ରାନୀ କଲର ହାଫ ଟିସୁ ହେଇକରି ବହୁତ ବଢ଼ିଆ। ଏଟାର ଦାମ ଆସବା 17,800 ଟଙ୍କା। 17,800 ଟଙ୍କାରେ ଦେଖୁନ୍, ଆପଣମାନେ ହୋଲସେଲ ଦାମରେ, ସାବିତ୍ରୀ ବ୍ରତ ସ୍ପେଶାଲ ଦାମରେ ଆପଣମାନେ ନେଇ ପାରବେ। ଏଇ ଗୋଟେ ଦେଖୁନ୍, ଅରେଞ୍ଜ କଲରରେ ଆସବା। ଅରେଞ୍ଜ କଲରରେ। ଅରେଞ୍ଜରେ ଡବଲ ବର୍ଡର ଆସବା। ଡବଲ। ମାଛ ଧଡ଼ି। ମାଛ ଧଡ଼ି। ମାଛ ଧଡ଼ି ତ ଆସବା, ଆସବା। ତାର ବର୍ଡର ଭିତରେ ପୁରା ହାତୀ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲଟା। ଏଇଟା ଫୁଲ ବଡିଟା। ପୁରା ବଡିଟା ଦେଖୁନ୍। ଏଇଟା ବ୍ଲାଉଜ ପିସ୍ ପ୍ଲେନ୍ ଆସବା। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଜବରଦସ୍ତ ଦିଶୁଛେ। ଜବରଦସ୍ତ ଦିଶୁଛେ ଏଇଟା, ନୂଆ ଆଇଛେ। 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ଆପଣ ଆଜ୍ଞା ଆସୁନ୍, ଘରକେ ଆସୁନ୍, ସବୁ କଲେକ୍ସନ ଆମେ ଦେଖେଇ ପାରମୁ। ଭିଡିଓରେ ତ ଲିମିଟେଡ କଲେକ୍ସନ ଦେଖା ଅଛି। ଲିମିଟେଡ ଆମେ ଦେଖେଇ ଦଉଛୁ। କେତେଟା ବୁନକର ଏଇଟା ହଉଛେ ସବୁନୁ ଆମର ଲାଷ୍ଟ କଲେକ୍ସନ। ଇତାର ପରେ ଆଜ୍ଞା ମୁଇଁ ଯେନ୍ଟା ହ୍ୟାଙ୍ଗିଂ କରାହେଇଛେ, ସେଟା ବେଲକା ଦେଖେଇଦେବି। ଏଇଟା ନା ଭାବୁନ୍ ଯେ ଆଜିର ଭିଡିଓରେ ଖାଲି ପାଟ ଅଛେ ବୋଲି ନା ଭାବୁନ୍। ଆମର ପାଖେ ଦେଖୁନ୍, ବେଙ୍ଗଲୁରୁ ଟିସୁ ଅଛେ, ବନାରସୀ ଟିସୁ ଅଛେ, କାଞ୍ଜିବରମ ଅଛେ, କଟନ ଶାଢ଼ୀ ଅଛେ, ବହୁତ ସବୁ ମାନେ ଏକ ସେ ଏକ। ପ୍ୟାଚ୍ ୱାର୍କ ବି ଅଛେ। ପ୍ୟାଚ୍ ୱାର୍କ ବି ଅଛେ। ଦେଖୁନ୍। ଲୁହଙ୍ଗି ବି ଅଛେ, କରିଆ ବି ଅଛେ, ବ୍ଲାଉଜ ବି ଅଛେ। ସବୁ ଅଛେ। ସମ୍ବଲପୁରୀ ଲୁହଙ୍ଗି ବି ଅଛେ ଆଜ୍ଞା, ଦେଖୁନ୍ ପୁରା ହାତ ବୁନା। ପୁରା ପୁରି ହାତ ବୁନା ଲୁହଙ୍ଗି ଏଇଟା। ଦେଖୁନ୍। ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟି ଦିଶୁଛେ। କ୍ୱାଲିଟି, ବହୁତ କ୍ୱାଲିଟି ଆଜ୍ଞା। ଏଇଟା ଦେଖୁନ୍ ପାଟର, ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଇଟା ଆଞ୍ଚଲଟା, ଏଟାର ବଡିଟା। ବହୁତ ବଢ଼ିଆ ଲାଗୁଛେ। ଏଇଟା ପ୍ଲେନ୍ ବ୍ଲାଉଜ ପିସ୍ ବି ଆସବା। ଏଟା ଫୁଲ ବଡିଟା। ଏଟାର ଦାମ ଆସବା 16,800 ଟଙ୍କା। 16,800 ଟଙ୍କାରେ ଦେଖୁନ୍, ପିଓର ପାଟ, ପୁରା ନୂଆ କଲେକ୍ସନ, ଜବରଦସ୍ତ କଲେକ୍ସନ, ପୁରା ହୋଲସେଲ ଦାମରେ ନେଇ ପାରବେ। ଏଇଟା ତ ହେଲା ପାଟ କଲେକ୍ସନ। ତାରପରେ କେନ୍ ଦେଖମା? ତାପରେ ଆମେ ଦେଖମା, ଆଉ ଗୁଟେ ପାଟ ମୁଇଁ ଦେଖେଇଦେମି, ଯେନ୍ଟା ହ୍ୟାଙ୍ଗିଂ ଅଛେ, ସେଟା ଉତରେଇ କରି ଆମେ ଦେଖିଦେମା। ନୂଆ ଡିଜାଇନର। ଦେଖୁନ୍ କେତେ ବଢ଼ିଆ, ଏଇଟା ଆଜିର ପାଟର last collection. Last collection. ଏଇଟା ଆଘ ଆସୁଥିଲା ଆଜ୍ଞା, 6 ମାସ ଆଗରୁ ଏଇଟା ଆସୁଥିଲା, 6 ମାସ ପରେ ବନ୍ଦ ହେଇଯାଇଛି, ଫେର ଏଇଟା ନୂଆ ଆସିଛି। ସାବିତ୍ରୀ ବ୍ରତ ସ୍ପେଶାଲ। ସାବିତ୍ରୀ ବ୍ରତ ଲାଗି ଯେହେତୁ ଆମେ ହ୍ୟାଙ୍ଗିଂ କରି କରି ଉଲେଇ ଦେଇଥିଲୁ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ପୁରା ଫୁଲ ବଡିଟା। ଆଉ ପୁରା ବଡି ଦେଖୁନ୍। ନର୍ତ୍ତକୀ ଥାଇ କରି ବହୁତ ବଢିଆ, ଛୋଟ ଛୋଟ ସପ୍ତା। ଛୋଟ ଛୋଟ। ପେରେ ପେରେ ମଡେଲ ଅଛି। ବଡ ବି ନୁହେଁ, ପୁରା ଛୋଟ ଛୋଟ ସପ୍ତାରେ ଅଛି। ଏଟାର ଦାମ ଆସବା 19,000। 19,000। 19,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା ଦାଦା, ହ୍ୟାଙ୍ଗିଂ କରାହେଇଛେ କେନ୍ଟା କହୁଥିଲେ? ହ୍ୟାଙ୍ଗିଂ ଯେନ୍ଟା କରାହେଇଛେ ସେଟା ଏକା ଦେଖୁନ୍। ବେଙ୍ଗଲୋରୀ ଟିସୁ। ଏଟା ବେଙ୍ଗଲୋରୀ ଟିସୁ ଦେଖୁନ୍। ବେଙ୍ଗଲୋରୀ ଟିସୁ। ଏଟା ଆସବା 2000 ଟଙ୍କା। 2000 ଟଙ୍କାରେ। ଆର୍ ଏଟା ଆସବା ଦେଖୁନ୍, ଏଟା ଟେରାକୋଟା ଚକ ଟାଇପରେ ଅଛେ। ହଁ। ଏଟା ଆସବା 2100 ଟଙ୍କା। 2100 ଟଙ୍କା। ହେଟା ଆସବା, ହେଟା ବେଙ୍ଗଲୁରୁ, ଆମର ବେଙ୍ଗଲୋର କହୁଛେ, ବନାରସ। ମଜୁରୀ ଶାଢ଼ୀ। ମଜୁରୀ ଶାଢ଼ୀ। ହେଟା ଆସବା 1400। 1400 ଟଙ୍କା। ମିକ୍ସ ପାଟ। ମିକ୍ସ ପାଟ। ଆଉ ତାର ଗୁଟେ ଦେଖା ହେଇଛେ, 8000, ସରି, 9000 ଟଙ୍କା। 9000 ଟଙ୍କା। ଏଟା ମିକ୍ସରେ ହାଫ ହାଫ ଟିସୁ। ମିକ୍ସରେ ହାଫ ଟିସୁ। ନୂଆ ଆଇଛେ। ଏଟାର ଦାମ ଆସବା 12,500 ଟଙ୍କା। 12,500 ଟଙ୍କାରେ ଦେଖୁନ୍ ମିଲିଯିବା। ଏଟା ଗୋଟେ କଟନ ଟିସୁ। କଟନ ଟିସୁ ଦେଖା ହେଇଛି। ଏଟାର ଦାମ 5200 ଟଙ୍କା। 5200 ଟଙ୍କା। ଏଟା ଆମର ବିଜିତ୍ରାପୁରୀ ପାଟ। ମାଛ ଧଡ଼ିରେ। ମାଛ ଧଡ଼ିରେ। ଏଟାର ଦାମ ଆସବା 13,500। 13,500 ଟଙ୍କା। 14,000 ଟଙ୍କା ଆସବା। ସବୁ 14,000 ଟଙ୍କା ନାଇଁ? 14,000 ଟଙ୍କା ଆସବା। ସବୁ ପ୍ରକାର କଲେକ୍ସନ ଭରିଛେ, ଲେକିନ୍ ଆମେ ଭିଡିଓଟା ଲିମିଟେଡ୍ ଟାଇମରେ ସବୁ ଦେଖାବାର ଥିସି ବୋଲି ଆମେ ଲିମିଟେଡ୍ ଟାଇମରେ ଦେଖେଇ ଦେଇଛୁ। ଆଉ ବି ବହୁତ ସାରା କଲେକ୍ସନ ଅଛେ, ସେଟା ଆପଣମାନେ ଦେଖବାର ଲାଗି ଚାହୁଁଛନ୍ ବୋଲେ ଘରକେ ଭିଜିଟ୍ କରବାର ପଡ଼ବା। ଆଉ ଯେନ୍ ମାନେ ଇ ଶାଢ଼ୀ ପସନ୍ଦ ଲାଗଲା, ଆପଣ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଅନଲାଇନ୍ ବି ଆରାମସେ ମଗେଇ ପାରବେ। ଇଟା ଅନଲାଇନ୍ ମଗାବାର ପ୍ରୋସେସ୍ ହେଲା, ସ୍କ୍ରିନଶଟ କରୁନ୍, ଆଉ ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେଟା ସେ ହ୍ୱାଟ୍ସଆପ୍ ନମ୍ବରରେ ଫଟୋଟା ପଠାଉନ୍, ଆଡ୍ରେସ୍ ପେମେଣ୍ଟ କରିକି ଆପଣମାନେ। ଭାଇର ନମ୍ବର ବି ଆମେ ସବୁ ଭିଡିଓରେ କହି ଦେଇଥିସୁଁ। ହଁ। ଆଜିର ଭିଡିଓରେ ବି ନା କହି। ହଁ। 9853, ହଁ, 525242। ଏଇ ନମ୍ବରକେ ଖାଲି କଲ୍ କରି ପାରବେ ଆଜ୍ଞା। ଭାଇର ନମ୍ବର ଯେନ୍ଟା। ହଁ, ମାନେ ହ୍ୱାଟ୍ସଆପ୍ କଲ୍ ବି କରି ପାରବେ କି ମାନେ direct call. Direct call ବି କରି ପାରବେ, ଲେକିନ୍ ଚାଟିଂ ଟିକେ ନା କରବେ ଆଜ୍ଞା ଏଇ ନମ୍ବରରେ। ଆଉ ହ୍ୱାଟ୍ସଆପ୍, ମେନ୍ ହ୍ୱାଟ୍ସଆପ୍ ନମ୍ବର ଆପଣଙ୍କର କହିଦଉ। ହଁ, 9861 ଯେନ୍ଟା ଡିସପ୍ଲେ ଉପରେ ଅଛେ। ହଁ, 352, ଯେନ୍ଟା ସ୍କ୍ରିନରେ ପୁରା ଅଛେ। ଏଥିରେ ଫଟୋ ମାନେ ପଠେଇକରି ଅର୍ଡର କରିପାରବେ। ହଁ, ଅର୍ଡର କରିପାରବେ। ଆର୍ ଯେନ୍ ମାନେ ବି ଦେଖୁନ୍, ଏଇଟା ତ ଅନଲାଇନ୍ ମଗାବେ, ଯେନ୍ ମାନେ ଅନଲାଇନ୍ ନା ମଗାନ୍, ଯଦି ଦୁକାନକେ ଆଇବାର ଲାଗି ଚାହୁଁଛନ୍, ତାଙ୍କର ଦୁକାନର ଆଡ୍ରେସ୍ ହେଲା ରେମୁଣ୍ଡା, ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆର୍ ରେମୁଣ୍ଡାର ଆଡ୍ରେସ୍, ବରଗଡ଼ନୁ ମାତ୍ର 20 କିଲୋମିଟର, ଆର୍ ସମ୍ବଲପୁରନୁ ମାତ୍ର 40ରୁ 42 କିଲୋମିଟର ହେବା। ଯେନ୍ଟା କି ଅତାବିରା ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର ହେବା। ଆଇବାର ଲାଗି କିଛି ଅସୁବିଧା ନାଇଁ, ଆପଣମାନେ ଆରାମସେ ଆସିକରି ତାଙ୍କର ଦୁକାନରେ ପରଚେଜ କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଜି ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।